དགུང་ལོ་90བར་དུ་ཅི་གསུངས་ཀྱག་ཟེར་ཉམ་པོ་ཆོས་ཙམ་ཞིག་གནང་ན་བཀའ་དབང་གནང་ན་བཀའ་ཆོས་གནང་ན་ཅི་གསུངས་ཀྱག་ཟེར་ཉམ་པོ་ཉེ་ཞ་ཚང་མ་སློབ་སྦྱོང་བྱོས་ཟེར་གསུངས་ཀྱག། ནམ་ཞིག་གི་དེ་ནི་ཕེབས་རྒྱབ་ལ་ནམ་ཞིག་གི་ལ་དྭགས་ལ་འབྱོར་ཞིག་ནམ་ཞིག་གི་ང་དང་ཧི་མ་ལ་ཡའི་རི་ལ་བཀའ་སློབ་ཅིག་གནང་ས་ཡིན་ན་དེའི་ནང་ནས་ཀྱང་ང་དང་ལ་དྭགས་སི་རིགས་ཧི་མ་ལ་ཡའི་ཟངས་དཀར་དེ་ཚོ་ནང་ལ་ཅི་ཞིག་འདུག་ཞུ་ཉམ་པོ་ཉེ་ཞ་གུན་ནས་ཟེར། ཧ་ལ། དེ་ནི་ཕྱག་འཚལ་ཕྱག་འཚལ་ཕྱག་འཚལ་ཟེར་མ་བཞུགས། སློབ་སྦྱོང་བྱོས་ཟེར། ཡང་ལ་དྭགས་ཆ་བཞག་ན་ཕྱག་འཚལ་ཕྱག་འཚལ་ཟེར་བ་གཅིག་པོ་གིས་འདང་གི་ཡོད་མ་རེད། ང་དང་ཚང་མ་ཁོང་གི་རྗེས་འཇུག་ནོག། རྗེས་འཇུག་ཟེར་ན་ཁོང་གི་དགེ་ཕྲུག་ནོག། ཁོང་གི་སི་ཊུ་ཌེན་ཊ་ནོག། ང་དང་ཁོང་གི་སི་ཊུ་ཌེན་ཊ་ཅི་ལབ་ཀྱག་ཟེར་ན་ཁོང་གི་སློབ་སྦྱོང་བྱོས་ཟེར་ལབ་ཀྱག། ང་དང་མ་ཉན་པ་ཡིན་ན་སི་ཊུ་ཌེན་ཊ་ཁ་མི་ཉན་ཟེར་ན་མི་འདུག་སོ་མ་རེད། ཡིན་ན་དགེ་ཕྲུག་ཁ་མ་ཉན་མཁན་སློབ་སྦྱོང་བྱོས་ཟེར་ན་མ་ནི་བྱོས་མི་འདུག། ང་ལ། སློབ་སྦྱོང་བྱོས་ཟེར་ང་དང་ཅག་གུན་ལ་མ་བླ་མ་གུན་དང་ཁོ་ཅོ་དགོས་སོ་ཁོ་ན་ང་ལ། བླ་མ་ཅིག་གུན་དང་ཁོ་ཁྱིམ་ཕངས་སེ་ད་སློབ་སྦྱོང་ཅོ་ཆེ་ཟེར་ཏོ་ཡིན་པ་ན་པ། རྒྱལ་བ་རིན་པོ་ཆེ་ཅི་གསུངས་འདུག་ཞུ་ཉམ་པོ་ང་དང་གུན་ལ་སློབ་སྦྱོང་བྱོས་གསུངས་འདུག། ཆོས་ལ་སློབ་སྦྱོང་བྱོས་གསུངས་འདུག། སོང་ལ། སོང་པ་ས་ནི་ཁོང་གིས་ཡང་ཡང་བཀའ་ཆོས་ཙམ་གསུང་དགོས་ན་སློབ་སྦྱོང་བྱོས་ཟེར་གསུངས་སོང་པ། ཁྱེད་རང་ཚོ་ཨ་ཕ་ཨ་མ་ག་བུ་ཚོས་ཁུར་རྒྱུག་ཁྱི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 ་སློབ་སྦྱོང་བྱེད་དགོས་རེད་ད། ཤེས་སོང་ངས། དེ་ནི་ད་རུང་ང་དང་ཁ་མ་ཉན་པ་ཡིན་ན། དེ་ནི་ང་དང་དང་བོ་དང་ཁོང་དེ་ནི་ཅི་རོ་སྙིང་རྗེ་ཆ་ཙམ། ཁོང་ང་དགེ་ཕྲུག་ང་དང་ཙོགས་དང་དགེ་ཕྲུག་གི་ཐོབ་སེ་ཁ་མི་ཉན་པའི་ཐུག་སེ། ཙམ་བྱོས་ཟེར་ན་ནི་ཅོ་མི་ནུག་ཟེར་གམ་ལེབ་ཅེ་མ་ནོག། ཡིན་ནོག་པ། ནི་ཅོ་ཕྱག་འཚལ་ལོ་ཟེར་འདོན་ནོ་འདུག་ཅེ། ཅེ་ཟེར་ན་ངན་མ་ནི་དེ་ཚོ་སྒྲུབ་པའི་འདར་བ་འདུག་ཅེ་ཅང་དེ་ན་ཡིན། ནོག་ལེ། འདི་ཡིན་ནོག་ལེ། ངན་མ་ང་ཅག་སྟེ་ག་ཞོན་ན་འདར་བ་སྟེ་ག་ཞོན་ཅེ་ཁྱེད་རང་ག་དྲི་ཁྱོང་ན་ཁྱོང་མ་ཁྱོང་ན་མ་ཁྱོང་། ང་ཅག་ངན་མ་བུང་བུ་ག་ལེབ་ཅེ་ཅེ་འདར་བ་བུང་བུ་ག་ལེབ་ཅེ་དེ་ཟེར་ན་འདི་ཡིན་ནོག། ག་ཟུག་ཞིག་བྱ་ཟེར་དེ་མི། སོང་ལེ། སོང་པ་ས་ནི་དོན་དག་པོ་ཅི་ནོག་ཞུ་ཉམ་པོ་ངན་མ་ག་ཟུག་ཞིག་ཡོད་ན་ཡོད། ད་ང་དང་ངི་ཅི་ནོག་ཟེར་ན་ཨབ་ཌེ་ཊ་ཟེར་གི་མི་བཏང་ཆ་ནོག། སོང་ལེ། ང་དེ་ཟེར་རེ་ནས་ཞུས་པ་ཡིན་ན་སྐྱབས་གསོལ་ཟེར་གི་མི་བཏང་དགོས་འདུག། ང་དང་ཡར་རྒྱས་བཏང་དགོས་འདུག་ཟེར་རེ། ཧ་ལ། ང་དེ་གོ་ལ་ཨབ་ཌེ་ཊ་བཏང་ནོག། མོ་བེལ་ཨབ་ཌེ་ཊ་བཏང་ནོག། ནང་ཁང་པ་ཨབ་ཌེ་ཊ་བཏང་ནོག། ད་ཨབ་ཌེ་ཊ་ཅི་བཏང་དགོས་འདུག་ཟེར། ང་དང་ངི་སྤྱོད་སྟངས་སྤྱོད་ལུགས་པོ་ཨབ་ཌེ་ཊ་བཏང་དགོས་འདུག་ཟེར། སོང་ལེ། ངན་མ་ཕྱག་འཚལ་ཟེར་ན་ད་ང་དང་ཕྱག་འཚལ་ད་ཟེར་ན་ཟེར་མ་ཟེར་ན་མ་ཟེར། གང་ཟེར་མ་ཟེར་ཤེས་ཏེ་ཕྱག་འཚལ་ཟེར། མ་ཤེས་ན་ཕྱག་འཚལ་མི་ཟེར། སོང་ལེ། ངན་མ་སྐྱབས་སུ་མཆི་ཟེར་ཡོད་ན་ད་སྐྱབས་སུ་མཆི་མཆི་ས་པོ་སྐྱབས་ཡུལ་པོ་སུ་ཡིན་མིན་པ་ད་ཅི་སྟེ་ང་དང་ཆེ་ཡིན། ལྟོ་བཅོས་པ་ཡིན་ན་རང་ང་ཁེ་བཟང་རང་མ་ནོག་ལེ། རང་ང་ཁེ་བཟང་པོ་དགོས་ན་ལྟོ་ནོག། ཁེ་བཟང་མ་དགོས་ན་དེ་ན་ནོག། དེ་ནི་ངན་མ་ག་ཟུག་འདུག་དེ་ནི་ག་འདུལ། ངན་མ་བུང་བུ་ག་ཞོན་ན་ཞོན། རྟེ་ག་ཞོན་ན་ཞོན། ད་ང་དང་ཅི་ཞོན། བུང་བུ་ག་ཞོན་ཡིན་ར་རྟེ་ག་ཞོན་ཡིན་ར་ག་རི་ག་ཞོན་ཡིན། ཨོ་ད་ག་རི་ན་ཞོན་དགོས་ས་མོ་ལེ། ད།